ລົດໄຟ. ສຸດຕີນໄອ້ເບ້ຍ ຫຼັກເສົາມັນຊິຍາວໄປຮອດໃສ? ໝົນໆ ພັງເບິດລົດກູໄອ້ເບ້ຍ. ຢູຫູ ໂຄດໄກເລີຍວ່ະ. ທາງໜ້າເສົາມັນມີຈັກຫຼັກວະ? ຈັ່ງຊີ້ເນາະ ຢູ່ໄທເນາະ ມັນມີຣີເທີນທາງເທິງ. ສົງສານລົດກູບ້າງ ໄອ້ສັດ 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 ໄອ້ສັດ. ຢູຫູ ຈຸກຮູ ຈຸກຮູ. ຖາມ ຖາມ. ໂອ້ຍ ຂີ້ຝຸ່ນ. ບັນຍາກາດງາມດີຢູ່ເດ້ເນາະ ນີ້ຕັ້ງຂ້າງທາງລົດໄຟເລີຍ ມາຈາກໄທ ອົງການຂອງຈີນ ສປປ ລາວ ບິນໄປເລີຍ. ອີຊີ ອີຊີ ງ່າຍໆ ງ່າຍສຸດ. ອໍ 4 ນາທີເນາະ ຂີ່ລົດມາຮອດ ພໍດີຮອດຄ້ອຍສູງໆ 4 ນາທີ. ຂີ່ມາມີ 7 ນາທີ ອັນນີ້ແຄ່ 4 ນາທີ. ອ້າວ ຂົວນ້ອຍເວີຍ ມີຂົວນ້ອຍໆອີກ ໄອ້ສັດ ໄອ້ສັດ. ຢູຫູ ຢູຫູ. ກັບ ບາດນີ້ນະ ກັບ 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 ເປັດ ກັບ ກັບ ກັບ. ໂອ້ໂຫ ເຢັດເທ່ ເທ່ ໃຈເຢັນ ຂີ້ຝຸ່ນເວີຍເຮີ້ຍ. ຄ່ອຍໄປກໍໄດ້ຄັບ ຄ່ອຍໆໄປ ບໍ່ຕ້ອງຟ້າວກໍໄດ້. ໃຊ້ເວລາປະມານ 4 ນາທີເນາະ ເກືອບໆ 4 ນາທີ ທີ່ເຮົາຂີ່ລົດເນາະ ກູຄົນດຽວນີ້ແຫຼະ ທີ່ຂີ່ລົດມາ. ເສົານີ້ບໍ່ຕ້ອງນັບດອກ ໄລຍະປະມານ 50 ແມັດບໍ່ ຫຼື 100 ເອີຍ ໂອ້ຍ ກະບໍ່ເປັນ ປະມານ 20 ຢູ່ 20 ກ້າວ 20 30 ກ້າວ ເວັ້ນຊ່ອງຫ່າງລະຫວ່າງລົດສີ່ຄັນຕໍ່ກັນ ຄວາມໄກຂອງເສົາແຕ່ລະເສົາ. ກໍຈະປະມານນັ້ນແຫຼະ. ຖ້າເຮົາຂີ່ມານີ້ ມັນຈະເຫັນຂົວນ້ອຍ ເຂົາເຈົ້າກຳລັງກໍ່ສ້າງ ປະມານປີ 2020 ທີ່ເປີດ ນີ້ 2018 ເນາະ 2018 ຕັ້ງເສົາ ທ້າຍປີນີ້ເອົາອີ່ຫຍັງ ເອົາປູນຄອນກຣີດຢອງທາງເທິງ ຢອງແລ້ວ ແລ້ວກະປູລາງ ປູລາງກໍປະມານ 2 ປີ 3 ປີເນາະ ກູຄິດເອງເດີ້ ກໍຈະປະມານນີ້. ຖ້າມັນເປັນທາງຢາງດີໆນີ້ ກູວ່າໜ້າຈະໄປໄວກວ່ານີ້ເດ້ ປະມານ 2 ນາທີນະ ຂີ່ໄປຮອດຂົວ ຂົວອ້ອມນ້ອຍໆ ເຂົາເຈົ້າແປງທາງຂ້າມ ກໍຈະປະມານ 2 ນາທີ ເພາະວ່າອັນນີ້ເຮົາຄ່ອຍຂີ່ມາເນາະ ປະມານ 4 ນາທີ. ຜົມຫວັງແຄ່ 4 ນາທີ ໃຫ້ພຽງແຄ່ເທົ່ານັ້ນ ປະມານນັ້ນ ປະມານນັ້ນ ກໍປະມານນີ້ແຫຼະ. ຈອດຊັກວ່າວອີກນະ ປວດຍ່ຽວ ເຂົາກໍຍ່ຽວຂ້າງປ່າ ປວດຂີ້ ປວດຂີ້ກໍໄປຂີ້ຂ້າງປ່າ. 30 ຫ້າມເລັ່ງເກີນ 30 ກູເລັ່ງຕອນນີ້ກໍ 30 ໄດ້ລະ ແຕ່ວີໂກ້ແມ່ງບິນລອຍໄປຍັງ. ເອົາແລ້ວ ລົດແກ່ດິນມາແລ້ວ ນຳຫຼັງມາຕິດໆເລີຍ. ຈະໄປດີກວ່າ ດຽວຂີ້ຝຸ່ນເວີຍ. Let's go ແປວ່າຫຍັງວະ? ໄປເລີຍ Go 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 go. ດຽວຂີ້ຝຸ່ນມາເວີຍ ລົດແກ່ດິນແມ່ງເອີຍ ລົດ 12 ລໍ້ 10 ລໍ້ນະ ໄອ້ສັດ. ນີ້ 20 ເອີຍ 30 40 ເປັນຫຍັງວະ? ໂຄງການທາງລົດໄຟລາວຈີນ ຍິນດີຕ້ອນຮັບທ່ານ ທ່ານ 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 ຂາຍທ່ານ ທ່ານ ທ່ານ ທ່ານ. ອ້າວ ບໍ່ແມ່ນ ແລະ ພິທີມອບ ພິທີຫຍັງກະຈະປະມານນີ້ແຫຼະ. ມຶງຈອດຕັນຫາແມ່ງວະ ໂອ້ ເບີດແມ່ງເລີຍສັດ ສຄ ສຄ ຫາພໍ່. ເອົາໄປເດ້ ໄອ້ເหี้ຍ ໂອ້ຍ ເອົາ ເອົາ ຕົບໜ້າແມ່ງເລີຍ ເອື້ອ ເອື້ອ. ທາງເທິງນີ້ກໍຈະເປັນສະຖານີຂອງລົດໄຟເນາະ ບ່ອນຜະລິດລົດໄຟເນາະ ໂຮງງານປຸງແຕ່ງເຫຼັກ ເຫຼັກ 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 ຊ່ວງສັນຍາກໍ່ສ້າງທີ 6 ໂຄງການ ເຫັນບໍ່ ຕຶກໃຫຍ່ໆ ຫັ້ນ ໂຄງການທາງລົດໄຟລາວຈີນ ກໍຈະປະມານນີ້. ໄປທາງນີ້ກໍໄປທາງນາຄູນເນາະ ອອກທາງນາຊາຍກໍໄດ້ ໂອ້ ຈະໄປທາງຫົວຂົວ ຫຼືວ່າທາງຫຼັງເຮົານີ້ເນາະ ມັນຈະເປັນທາງໄປທາງທ່າງ່ອນເນາະ ຮູ້ຈັກວິທີທາງທ່າງ່ອນນະ ທາງຫຼັກ 16 ທາງດອນມູນ ກໍຈະປະມານນີ້ເນາະ. ຂໍຂອບໃຈ ພູມໃຈສະເໜີ ບ້ານກູ ບ້ານກູ ໄປທາງນີ້ ບ້ານກູ.